ܫܠܡܐ ܡܦܪܓܢ̈ܐ ܡܝܩܪ̈ܐ، ܐܕܝܘܡ ܟܠܢ ܒܘ ܒܝܬܘ ܕܒܝܡܝ، ܐܬܝܢܣ ܒܝܡܝ. ܠܝܡܝ ܣܬܐ ܡܥܙܡ ܠܗ ܐܕܝܘܡ ܐܗ ܚܘܪܘܢܝܕܐ ܕܡܩܡ ܚܕܝܪܝ ܗܪ ܟܠ ܓܒܐ، ܘܝܘܡܝܕܢ ܣܬܐ ܒܣܝܡܘ ܝܘ، ܡܥܙܡ ܠܗ ܟܠܢ، ܐܬܝܢܐ ܚܕܝܪܝܢܐ ܗܪܟܐ ܒܘ ܒܝܬܘ ܕܒܝܡܝ. ܫܠܡܐ ܥܠܝܟܘ. ܐܢ ܫܐ ܐܠܗ ܟܠܟܘ ܛܘܒܐ ܗܬܘ. ܟܘܡܐ ܚܘܝ ܓܒܬܬܟܘ ܓܠܒܐ ܒܣܡܬܘ، ܐܝܡܝ ܐܕܝܘܡ ܡܚܕܪ ܠܗ، ܡܥܙܡ ܠܗ ܐܗ ܚܘܪܘܢܝܕܐ ܠܓܒܐ، ܒܫܝܢܘ ܒܝܡܝ، ܝܕܐ. ܟܐ ܓܠܒܐ ܒܚܝܪܐ، ܫܠܡܐ ܥܠ ܟܠܟܘ. ܡܘܢܘܢܝ ܦܪܝܕܐ ܦܝܫܝܢܐ ܥܡܪܘ ܬܘܕܐ ܓܝܪ̈ܢܐ، ܡܓܒܘܪ ܕܬܝܘ ܟܠܢܐ ܩܐ ܠܪܟܐ. ܬܥܝܒܘ ܩܘܡܝ ܣܬܐ ܓܠܒܐ ܠܘ. ܝܐ. ܐܬܝ ܚܠܬܘ ܦܪܝܕܐ، ܒܫܝܢܐ ܒܝ ܚܠܬܘ ܦܪܝܕܐ، ܐܝ ܚܠܬܘ ܡܩܣܝܐ ܣܬܐ. ܘܐܝ ܚܠܬܘ ܡܪܝܡ ܣܬܐ، ܐܝ ܚܠܬܘ ܙܝ ܣܬܐ ܟܠܐ ܗܪܟܐ ܕܢܐ. ܒܫܝܢܐ ܒܟܠܝܟܘ، ܐܝ ܡܪܝܐ، ܐܝ ܦܗܝܡܐ. ܟܠܝܟܘ ܒܚܙܠܐ. ܟܒܟܘ ܡܚܟܝܬܘ ܠܢ ܐܕܝܘܡ، ܝܥܢܝ ܡܢ مناسبة ܒܝܘ ܕܐܬܝܬܘ ܠܪܟܐ ܕܢܐ ܚܠܬܘ؟ ܐܬܝܢܐ ܩܐ ܗܝܬܘ ܠܪܟܐ، ܐܬܝܢܐ ܗܢ ܬܪܬܝܢܐ ܩܐ ܬܪܝܢܐ. ܝܥܢܝ ܐܘܟܝܢܐ ܩܕ ܟܘ ܚܙܝܬܘ ܚܕܕܐ ܟܘ ܡܦܨܚܝܬܘ ܚܠܬܘ. ܓܠܒܐ ܟܝܦ. ܡܘ ܟܝܦ ܟܠܟ ܒܘܟܝܘ؟ ܕܘܣܝ ܐܢܐ 6 ܣܗܪ̈ܐ. ܐܢܐ ܚܠܬܘ ܦܪܝܕܐ، ܡܩܡ، ܝܥܢܝ ܘܡܕܐ ܕܟܘܕܥܢܘ ܗܬܘ ܐܝܡܝ ܓܠܒܐ ܓܝܪ̈ܢܐ ܛܘܒܐ ܗܘܝܬܘ، ܚܕܐ ܢܚܘܬ ܗܘܝܬܘ. ܘܥܠܘ ܚܣܬܐ ܐܕܝܘܡ ܡܛܝܐ ܠܗ. ܐܕܝܘܡ ܓܠܒܐ ܦܨܝܚܘܢܘ ܐܠܟܘ ܕܚܕܝܪܝܬܘ ܗܪܟܐ ܣܝܡܝ ܡܠܝ ܐܕܝܘܡ فرصة ܝܘ ܓܘ ܓܘܪܫܟܘ ܕܦܘܫ ܗܘܟܐ ܠܡܟܬܒ ܙܒܢܘ. ܘܐܝ ܚܠܬܘ ܡܩܣܝܐ، ܚܠܬܘ ܡܩܣܝܐ ܗܬ ܡܢ ܟܒܥܐ ܕܡܐ ܕܟܡܘܢܘ ܗܬ ܣܬܐ. ܟܒܥܘܢ ܒܣܝܡܘ ܝܘ ܗܘܟܐ ܥܡ ܚܕܘܕܐ، ܬܘܕܝ ܠܝ ܣܗܪ̈ܐ ܡܠܝܬܘܟܘ ܘܠܐ ܠܝ ܬܠܦܘܢܐ ܬܝܘܢ ܟܡܛܠܐ ܠܝ ܠܝ ܡܪܝ ܡܛܝܠܐ ܐܝ ܦܪܝܕܐ ܠܪܟܐ، ܡܘܝܬܘܟܘ ܠܪܟܐ، ܕܝܬܝܢܐ ܟܠܢܐ. ܬܘܕܝ ܓܠܒܐ ܫܠܡܐ. ܬܘܕܝ ܐܠܟ ܣܬܐ ܠܟܠܝܟܘ ܠܘ ܡܬܝܬܟܘ. ܘܡܬܝܩܪܘܢܘ ܚܠܬܘ ܡܩܣܝܐ ܗܬ ܒܘ ܐܬܪܘ ܗܘܬ، ܥܘܕ ܐܕܝܘܡ ܚܙܝ ܠܟ ܓܦܝܠܘܢܘ. ܟܘ ܦܝܫܬ ܓܠܒܐ ܒܘ ܐܬܪܐ ܣܬܐ؟ ܦܝܫܘܢܐ ܟܬ 4 ܝܪ̈ܚܐ. 4 ܝܪ̈ܚܐ ܦܝܫܐ ܬܡܘ. ܐܢܝ ܫܒܬܐ ܣܙܝܘܢ ܘܠܝܕܝܪܘ، ܦܝܫܐ ܠܝ ܫܒܬܐ ܘܠܝܕܝܪܘ ܣܬܐ، 8 ܝܘܡܐ ܕܝܬܝܘܢܘ. ܒܫܝܢܘ ܐܒܟܘ ܒܟܠܝܟܘ، ܘܐܝ ܗܘܐ ܣܬܐ ܐܕܝܘܡ ܓܠܒܐ ܒܣܡܬܘ ܝܘ. ܐܕܝܘܡ ܟܡܘܢܘ 11 ܒܘ ܝܪܚܘ 11، 2023. ܚܠܬܘ ܗܬ ܟܒܥܬ ܕܡܐ ܕܡܕܐ، ܠܐ ܡܦܪܓܘܢܐ. ܟܡܘܢܐ ܢܥܡܝܕܟ ܚܘܙܠܟ ܐܢܐ ܒܢܘܬܝܕܟ. ܠܟ ܫܡܥܬ. ܓܡܘܠܝܬ. ܗܬ ܚܠܬܘ ܙܝܘ ܡܢ ܟܒܥܬ ܕܡܬ؟ ܕܝ ܓܒܬܐ، ܒܫܝܢܘ. ܒܫܝܢܘ. ܐܒܪܗܝܡ، ܫܒܩܘܢܘ، ܟܒܥܬ ܕܡܐ ܕܡܕܐ ܐܒܪܗܝܡ؟ ܒܫܝܢܘ، ܡܐ ܡܩܕܘܡܢܘ. ܒܫܝܢܘ ܓܠܒܐ ܒܣܝܡܘ ܝܘ ܗܘܟܐ، ܬܘܕܝ ܓܠܒܐ ܒܣܢܐ. ܗܘܟܐ ܬܘܕܝ ܫܠܡܐ ܠܘ ܚܕ ܚܘܙܠܢ ܟܠܗ. ܬܘܕܝ ܚܙܠܐ ܗܬ ܟܒܥܬ ܕܡܐ ܕܡܕܐ؟ ܗܬ ܣܬܐ ܟܡܘܢܘ ܠܝܡܝ ܡܥܙܡ ܠܗ ܗܬ ܣܬܐ ܐܬܐ ܛܪܚܝܛܬ. ܫܚܢ ܗܘܟܐ ܘܐܘܢ ܣܬܐ ܠܐ ܬܠܝ ܗܫ ܐܠܝ ܗܡ ܡܠܬܘܟܘ. ܗܪ ܚܠܬܘ ܦܪܝܕܐ ܘܗܢܝ ܗܪܟܐ ܦܨܝܚܘܢܘ ܓܠܒܐ. ܐܝ ܚܠܬܘ ܦܪܝܕܐ ܓܠܒܐ ܟܘ ܪܚܡܐ ܠܗ. ܐܝ ܚܠܬܘ ܡܩܣܝܐ ܣܬܐ ܢܬܘܠܝ ܒܣ ܟܠܟܘ. ܐܠܐ ܚܠܬܘ ܦܪܝܕܐ ܪܚܩ ܡܘܢܘ ܚܕܝܐ ܡܘܐ ܐܠܐ ܝܢܐ ܗܘܟܐ ܓܝܪ̈ܢܐ ܝܘܡܐ ܠܐ ܗܘܝ ܠܢ ܒܝܢ ܚܕܘܕܐ ܡܕܐ. ܟܘ ܪܚܡܝܢܐ ܚܕܘܕܐ، ܢܚ ܕܚܙܢܐ ܚܕܘܕܐ. ܗܘܟܐ ܝܘ. ܬܘܕܝ ܚܠܬܘ ܡܩܣܝܐ، ܬܘܕܝ ܚܠܬܘ ܦܪܝܕܐ، ܬܘܕܝ ܠܟܠܝܟܘ، ܠܘ ܡܬܝܬܟܘ، ܐܢ ܫܐ ܐܠܗ ܥܘܡܪܘ ܝܪܝܟܘ ܟܘ ܛܠܒܘܢܘ ܐܠܟܘ، ܐܫܢ̈ܐ ܒܣܝܡ̈ܐ ܕܡܫܒܥܝܬܘܟܘ ܥܡ ܚܕܘܕܐ ܥܡ ܚܘܪܘܢܐ. ܟܘ ܛܠܒܝܢܐ ܟܘ ܝܘܡܘ ܒܣܝܡܘ. أهلا وغلا بخير. ܝܐ ܒܫܝܢܘ، ܐܬܝ ܠܢ ضيفة ܗܫ. ما شاء الله، ܓܒܬܝܕܢ ܙܝܕܘ، ܒܫܝܢܐ ܒܟܠܝܟܘ. ܟܕ ܟܘ ܚܙܝܬܘ ܗܪܟܐ ܕܢܐ ܒܘ ܐܬܪܐ ܕܐܠܡܢܝܐ ܝܢܐ، ܐܕܝܘܡ ܠܐ ܬܝܡܝ ܐܗ ܚܘܪܘܢܐ ܕܝܡܝ ܕܟܬ ܘܝܢܐ ܡܩܡ ܒܙܒܢܘ ܝܪܝܟܘ ܒܙܘܢ ܗܝܕܐ، ܟܕ عائلة ܘܝܢܐ ܥܡ ܚܕܘܕܐ. ܐܕܝܘܡ ܟܠܗ ܚܕܝܪܝ ܒܦܨܝܚܘܬܘ ܘܝܘܡܝܕܢ ܣܬܐ ܒܣܝܡܘ ܝܘ. ܘܐܢܘܫ ܣܬܐ ܐܬܢ ܒܦܨܝܚܘܬܘ ܠܪܟܐ ܘ ܘܓܠܒܐ ܟܡܦܨܘܛܐ ܠܝ ܚܙܝܬܘ ܕܚܘܙܢ ܚܕܘܕܐ، ܘܬܘܕܝ ܠܡܝܨܪܐ ܐܣܬܐ ܕܐܕܝܘܡܐ ܡܥܙܡܠܐ ܟܠܝܢܐ. ܘܐܝ ܗܘܝܕܢ ܕܠܡܢܝܐ ܐܣܬܐ ܐܕܝܘܡܐ ܓܠܒܐ ܒܣܡܬܐ ܐܘܟܘ ܕܟܚܙܝܬܘ. ܟܬܠܢ ܗܪܟܐ ܬܢܐ ܒܓܢܬܘ ܕܐܡܝ ܟܠܡܠܝܬܘ، ܒܣ مع الأسف ܠܟܘܐ ܐܝܒܐ. ܟܡܘܢܘ ܗܘܝ ܩܘܪܘ ܐܫܡܘ ܡܘܚܐ ܠܟܘܐ ܐܝܒܐ. ܐܝ ܓܘܬܝܕܢ ܟܡܝܠܘ. ܦܪܓܘܢܐ ܡܝܩܪܐ، ܟܛܠܒܟܘ ܝܘܡܘ ܒܣܝܡܘ، ܗܘܠ ܢܩܚܝܬܘ، ܗܘܠ ܬܚܪܣܬܚܪܝܬܘ ܓܘ ܚܘܙܝܢܐ ܚܕܘܕܐ. ܗܝܕܐ. ܫܝܢܘ.